ກາບສະບາຍດີ ແລະ ສະຫວັດດີພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນເນາະ. ວັນນີ້ມາພົບກັບບ່າວລຸຍຄົນເກົ່າຄົນເດີມອີກແລ້ວພີ່ນ້ອງເອີຍ. ຈັ່ງໃດກໍຂໍຝາກຄວາມຮັກ ແລະ ຄວາມຄິດຮອດໄປຫາພີ່ໆນ້ອງໆ FC ທີ່ທາງຝັ່ງໄທນຳເດີເນາະ. ຖ້າຫາກວ່າພີ່ນ້ອງທ່ານໃດເຂົ້າມາແລ້ວກໍຢ່າລືມກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ທາງຊ່ອງນ້ອຍໆຂອງບ່າວລຸຍ ໄດ້ມີກຳລັງໃຈໃນການນຳສະເໜີເລື່ອງລາວດີໆຂອງເມືອງລາວ ເມືອງໄທ ແລະ ກໍອີກຫຼາຍໆປະເທດ ມາໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຢ່າງເປັນປົກກະຕິແລ້ວເນາະທຸກຄົນ. ສຳລັບເລື່ອງລາວໃນວັນນີ້ເນາະ ບ່າວລຸຍຈະພາພໍ່ແມ່ພີ່ນ້ອງໄປເບິ່ງໄປຊົມ ໄປຮັບຟັງເລື່ອງລາວກ່ຽວກັບການກະເສດຢູ່ໃນຝັ່ງໄທ ແລະ ກະການກະເສດຢູ່ໃນຝັ່ງລາວເຮົາ ວ່າເປັນແນວໃດແດ່ ໃນມຸມມອງຂອງພໍ່ໃຫຍ່ຈາກຝັ່ງໄທ ທີ່ເພິ່ນຈະມາເວົ້າໃຫ້ເຮົາໄດ້ຮັບຟັງຢູ່ໃນຄລິບວິດີໂອນີ້ເນາະ. ໂດຍສະເພາະແມ່ນການປູກຝັງລ້ຽງສັດຢູ່ໃນປະເທດໄທ ວ່າເພິ່ນປະຕິບັດແນວໃດທຸກຄົນ. ກໍຄືດັ່ງທີ່ເຮົາຮູ້ແຫຼະເນາະ ປະເທດໄທເປັນປະເທດທີ່ວ່າການກະເສດຂອງເພິ່ນຢູ່ໃນລະດັບແຖວໜ້າຂອງອາຊຽນ ຫຼືວ່າໃນລະດັບໂລກເລີຍທຸກຄົນ. ເປັນຕົ້ນວ່າການປູກເຂົ້າ ປູກເຫັດ ປູກອ້ອຍ ມັນສຳປະຫຼັງ ຫຼືວ່າລ້ຽງສັດອື່ນໆ ທີ່ວ່າເປັນສິນຄ້າສົ່ງອອກໄປສູ່ຕ່າງປະເທດເນາະ. ດຽວເຮົາຈະໄປເບິ່ງວ່າວິທີການຂອງເພິ່ນມີແນວໃດແດ່. ແລ້ວກະຢູ່ໃນຝັ່ງລາວເຮົາເນາະ ຄັນຈະເວົ້າໄປ ຢູ່ໃນປະເທດລາວເຮົາ ມັນກໍຍັງຕິດພັນກັບທຳມະຊາດເປັນສ່ວນໃຫຍ່ ໂດຍສະເພາະແມ່ນຢູ່ໃນເຂດບ້ານນອກຄອກນາ ດັ່ງທີ່ບ້ານບ່າວລຸຍນີ້ທຸກຄົນ ກໍບໍ່ສູ້ມີດອກວ່າຈະປູກເຫັດເອງ ຫຼືວ່າລ້ຽງກຸ້ງ ລ້ຽງປູ ລ້ຽງປາ ອີ່ຫຍັງທຸກຄົນ. ເມື່ອເຮົາຢາກ ເຮົາກໍຈະໄປຊອກຫາຕາມທຳມະຊາດ ຕາມລະດູການທີ່ມັນອອກເນາະ ເປັນຕົ້ນວ່າໜໍ່ທີ່ມັນອອກຊ່ວງລະດູຝົນ ເຮົາກໍຈະໄປຫາຊ່ວງນັ້ນກໍໄດ້ກິນທຸກຄົນ. ແລ້ວກໍລວມທັງເຫັດອີ່ຫຍັງທີ່ອອກຊ່ວງລະດູເດືອນ 3 ເດືອນ 4 ຊ່ວງຝົນຕົກໃໝ່ ກໍຈະມີເຫັດ ມີໜໍ່ ມີຜັກປ່າ ຜັກຮາກອີ່ຫຍັງຕາມພືດລະດູການ ກໍຈະປະມານນັ້ນເນາະ ທີ່ວ່າຊອກກິນ. ດຽວເຮົາຈະໄປຮັບຟັງເບິ່ງມຸມມອງຂອງພໍ່ໃຫຍ່ຈາກຝັ່ງໄທ ທີ່ເພິ່ນຈະມາເວົ້າເຖິງການກະເສດຢູ່ໃນຝັ່ງໄທ ແລ້ວກະການກະເສດຢູ່ໃນຝັ່ງລາວວ່າມີຄວາມແຕກຕ່າງກັນແນວໃດແດ່ທຸກຄົນ. ແລ້ວກະບ່າວລຸຍກໍຕ້ອງຂໍຂອບພະຄຸນ ແລ້ວກໍຕ້ອງຂໍອະນຸຍາດເດີ ທີ່ໄດ້ນຳເອົາເລື່ອງລາວຂອງພໍ່ໃຫຍ່ຈາກຝັ່ງໄທມານຳສະເໜີມາແຊຕໍ່ຢູ່ໃນຄລິບວິດີໂອນີ້ເນາະ. ດຽວເຮົາໄປຮັບຟັງເບິ່ງພ້ອມໆກັນເລີຍ. ເວົ້າເລື່ອງກະເສດລາວກັບການກະເສດຕະກອນໄທ ປຽບທຽບກັນເບິ່ງດູເປັນຫຍັງລະ ມັນຊິເປັນຈັ່ງໃດລະຫວ່າງເຮົາກັບເຂົານີ້ ວ່າຊັ້ນ. ກໍລອງມາຄິດເບິ່ງເນາະ. ກໍມັນກໍມີຄວາມພໍໄດ້ເວົ້າສູ່ກັນຟັງນະ ກໍຊິເປັນການເອົາຂອງເຮົາປຽບທຽບ. ມັນກະເສດນີ້ມັນກໍມີຫຼາຍລະດັບ ກໍຊິເວົ້າໃນປະເທດເຮົາສາກ່ອນນະ. ກະເສດນີ້ມັນມີຫຼາຍລະດັບ ກະເສດພື້ນບ້ານ ກະເສດພື້ນບ້ານນີ້ ເປັນຕົ້ນວ່າເຮົານີ້ ສັດທີ່ເຮົາກິນ ຫຼື ພືດທີ່ເຮົາກິນຊຸມື້ນີ້ ເຮົາພະຍາຍາມຈະເອົາມາປູກນະ ພືດກໍເອົາມາປູກ ເປັນຕົ້ນວ່າຜັກກະແຍງ ເຫັນບໍ່ລະ? ຕະກີ້ໄປຫາເກັບຕາມຫ້ວຍ ຊຸມື້ນີ້ຜັກກະແຍງປູກຢູ່ອຸບົນນີ້ໄດ້ຂາຍ ຫ້ວຍ ມັນເປັນນາຜັກກະແຍງເດ້ເວີຍ ຊຸມື້ນີ້ນະ. ເຂົາໄດ້ເງິນເປັນເງິນເປັນທອງ ໄດ້ເງິນເປັນແສນ ຍ້ອນອາຊີບປູກຜັກກະແຍງຢ່າງດຽວ. ນີ້ຄືການພັດທະນາການຂອງຄົນໄທເຮົາ. ເປັນຫຍັງເຮົາຈັ່ງເຮັດໄດ້ວະຕິ? ເຮົາເຮັດໄດ້ນີ້ ເພາະວ່າເຂົາລຽກວ່າວອນລຸ່ມໃນການຂາຍຊະໄປ ມັນຫຼາຍ. ຄົນໄທເຮົານີ້ 70 ລ້ານ ຄົນພາກອີສານກໍ 20 ກວ່າລ້ານ ກໍກະຈາຍກັນໄປຢູ່ທົ່ວໄປ. ຄັນເຮັດຫຍັງເປັນລັກສະນະອຸດສາຫະກຳ ຫຼືວ່າເຮັດຈິງຈັງ ຊິເປັນໃນຄອບຄົວກໍແລ້ວແຕ່ ມັນສາມາດຈະຂາຍໄດ້ເປັນເງິນເປັນທອງ ແລ້ວກໍລ້ຽງຊີບໄດ້. ນີ້ຄືຄວາມໄດ້ປຽບຂອງກະເສດຕະກອນໄທກັບກະເສດຕະກອນລາວນະ. ນີ້ພູດເຖິງວ່າປະລິມານຄົນ ແມ່ນບໍ່ລະ? ເພາະວ່າຜູ້ຊື້ນີ້ຊ່ອງຊໍລໍແລຢູ່ຫຼາຍ ມັນກໍເລີຍວ່າເຮັດຫຍັງກໍເລີຍພໍຊິໄດ້ຂາຍ ເພາະວ່າເຮັດເປັນວອນລຸ່ມໃຫຍ່ ເຮັດປະລິມານໃຫຍ່. ປູກຕະໄຄຢ່າງດຽວກໍໄດ້ຂາຍກໍຢູ່ໄດ້ ປູກຂ່າຢ່າງດຽວກໍຢູ່ໄດ້. ນີ້ຄືມັນເປັນອຸດສາຫະກຳໃນລະດັບຄອບຄົວຂອງຄົນໄທນີ້. ຊິເຮັດອຸດສາຫະກຳໃນຄອບຄົວໃນລັກສະນະໃດ ຊິເຮັດສວນຫຍັງກໍພໍຊິກຸ້ມຢູ່ກຸ້ມກິນ ເພາະວ່າການຂາຍມັນໄດ້ຂາຍ ຂາຍຫຼາຍ ຂາຍມີຄົນຈອບຊ່ອງຊໍລໍແລຊິຊື້ຫຼາຍ. ແມ່ນ ບັດນີ້ໄປຫາສັດເລັກສັດນ້ອຍ ຕະກີ້ເຮົາໄປຈັບຕາມປ່າ ແມ່ນບໍ່? ຈັ່ງກົບ ຈັ່ງຂຽດ ຈັ່ງຮວກ ແມ້ແຕ່ມົດແດງ ມົດແດງ ມັນກໍມີຄົນລ້ຽງມາແຕ່ດົນແຕ່ດີ ດຽວນີ້ເລີ່ມຊິມີຄວາມສຳເລັດຂຶ້ນມາສູງຂຶ້ນ. ເຂົາລ້ຽງມົດແດງ ມົດແດງຢູ່ໃນກວດນ້ຳໃສໆນີ້ເດີ ຊຸມື້ນີ້. ຕະກີ້ແຕ່ກ່ອນກໍຍາກຢູ່ ຊຸມື້ມີຜູ້ເຮັດໃຫ້ເບິ່ງແລ້ວ ກໍລອງໄປເປີດເບິ່ງນະ. ອັນຄລິບເຮົາເວົ້າໄປນີ້ກໍໄປກົດເບິ່ງໂລດວ່າ ລ້ຽງມົດແດງໃນຂວດຈັ່ງຊີ້ ເຮົາກໍເຫັນໂລດຄລິບມັນນະ. ປາຊິວຈັ່ງຊີ້ ເຂົາວ່າເອົາປາຊິວມາລ້ຽງໃນບວກ ໃນຖັງນ້ຳ ນີ້ມັນກໍເປັນອຸດສາຫະກຳກຸ້ງບ້ານຈັ່ງຊີ້. ເອົາ ຂອງທີ່ເຄີຍສ້ອນຢູ່ຕະກີ້ ດຽວນີ້ກຸ້ງຝອຍນີ້ ກຸ້ງເຕັ້ນເຮົານີ້ ກໍສາມາດທີ່ຈະສ້າງອາຊີບໄດ້ ລາຍໄດ້ເດືອນລະຫຼາຍໝື່ນບາດ ຢູ່ແຖວສາລະຄາມນີ້ ເປີດເບິ່ງໂລດ. ເຮົາບໍ່ເອົາຮູບເພິ່ນມາດອກ ແຕ່ວ່າຢາກເບິ່ງ ຄືຄວາມເຮົາເວົ້ານີ້ ກໍເປີດເບິ່ງຕາມຄລິບ ເພາະວ່າຄລິບທີ່ເຮົາຕ້ອງການຫາຊຸມື້ນີ້ ເຮົາກໍເວົ້າເອົາໂລດເນາະ. ລ້ຽງກຸ້ງໃນກະຊັງ ລ້ຽງປູນາ ຈັ່ງຊີ້ ເຮົາກໍເປີດເບິ່ງໂລດ ລາຍລະອຽດນະ. ຜູ້ທີ່ສົນໃຈຢາກເບິ່ງລາຍລະອຽດກໍເບິ່ງໄປໃນລັກສະນະນັ້ນນະ. ນີ້ຄືຄົນໄທຍົກເຂົ້າມາ ມັນເປັນອຸດສາຫະກຳໃນຄອບຄົວແລ້ວ ສາມາດສ້າງລາຍໄດ້ ແລ້ວກໍມີຄົນໄປດູງານ ມັນແທບຈະເປັນງານວິໄຈເລີຍນະ. ແຕ່ວ່າເຂົາຖືວ່າງານວິໄຈທີ່ຢູ່ໃນໂຕບຸກຄົນນີ້ ເລີຍເປັນພູມປັນຍາຊາວບ້ານ ເປັນຄວາມຮູ້ຄວາມສາມາດຢູ່ໃນໂຕບຸກຄົນ. ເຂົາບໍ່ສາມາດຊິຂຽນອອກມາຕີພິມ ມັນບໍ່ແມ່ນນັກວິຊາການປະລິນຍາໂທທີ່ເຂົາໄປເຮັດນີ້ ມັນເປັນຄວາມຮູ້ຂອງໄທບ້ານ ທີ່ເຂົາເຈົ້າຊ້ອມ ແລ້ວກໍພັດທະນາມາຫຼາຍປີ ແລ້ວມັນກໍປະສົບຄວາມສຳເລັດຂັ້ນທີ່ເປັນອາຊີບໄດ້. ຄົນກໍໄປເບິ່ງງານ ກໍໄປຖາມ ເພິ່ນກໍບໍ່ໄດ້ຫວງຄວາມຮູ້ ເລີ່ມຕົ້ນຈັ່ງໃດ ຊິຊື້ຈາກເພິ່ນບໍ່ ຄູ່ລະເທົ່າໃດ ຊື້ກົບຄູ່ລະເທົ່າໃດ ຊື້ປາຊິວຊິເລີ່ມຕົ້ນຈັກໂຕ ແມ້ແຕ່ຟາມໜູຈັ່ງຊີ້ນະ. ຕະກີ້ມັນໄປຫາ ຊຸມື້ນີ້ເຂົາລ້ຽງເອົາ ເນີ້ຍ ມັນກໍເລີຍ ຄົນລ້ຽງເຂົາກໍເລີຍເປັນອາຊີບນີ້. ນີ້ ຄັນຊິທຽບໄປກັບປະເທດລາວ ເອົາ ເວົ້າໄລຍະນີ້ ກໍຄືຂອງພວກນີ້ເຂົາເຈົ້າຍັງຫາຢູ່ໄງ ຍັງຫາຢູ່ນະ ຍັງຕ້ອງໄປຫາ ຫານີ້ມັນກໍພໍມື້ໄດ້ມື້ບໍ່ໄດ້ ແມ່ນບໍ່ລະ? ກໍພໍໄດ້ກິນ ຄັນເຫຼືອກໍຊິໄດ້ຂາຍຂ້າງທາງ. ອັນນີ້ຄືລັກສະນະຂອງມັນ. ແລ້ວຄົນລາວເຂົາກໍມາເບິ່ງຢູ່ດອກເດີ ມາເບິ່ງງານບ້ານເຮົານະ. ເຮົາກໍເຫັນຄລິບທີ່ວ່າຄົນລາວມາເບິ່ງໄອ້ ເຂົາເຮັດເຫັດລະໂງກ ແມ່ນບໍ່? ເຫັດ ຊຸມື້ນີ້ເຫັດປ່ານີ້ຄົນໄທປູກໄດ້ຫຼາຍຊະນິດ ແທບຊິເຄິ່ງໜຶ່ງຂອງເຫັດປ່າແລ້ວນະ. ເຫັດລະໂງກນີ້ເປັນຫຼັກເລີຍ ເພາະວ່າເຫັດລະໂງກມັນກະລາຄາ 200 300 ແລ້ວແຕ່ລະດູການ ຜູ້ໃດຊິໄດ້ກ່ອນຊິໄດ້ຫຼັງເນາະ. ບັດນີ້ເມື່ອວ່າມີການປູກກັນເກີດຂຶ້ນ ນີ້ ມັນສວນໃຜສວນມັນນີ້ ແມ່ນບໍ່ລະ? ມັນກະເຖິງວ່າຊິໄດ້ປີລະເທື່ອກະຊ່າງ ແຕ່ຜົນຜະລິດອອກມາມັນກະໜ້າປະທັບໃຈນະ. ປູກປ່າໄປນຳ ປູກສວນຢາງໄປນຳ ແລ້ວກະເຫັດນີ້ມັນກະເກີດຕາມເຊື້ອຢີສ ເຊື້ອລາທີ່ມັນກ່ຽວກັບສວນຢາງ ຮາກຢາງຮອດໃສ ເຊື້ອເຫັດຮອດຫັ້ນ ມັນຊິເກີດຂອງມັນໄປເອງເດ້. ຕາມທີ່ເຮົາສັງເກດເບິ່ງເຂົາເຮັດນະ ເຂົາຈະປູກສວນຢາງ ສວນຕົ້ນຢາງນານີ້ເປັນຫຼັກ. ຕົ້ນພໍທັນໄດ້ຖ້ວມຫົວຫຍັງ ເຖິງລະດູເຫັດ ປາໂຕ ລ້ຽງເຫັດຕັບງາມ ມັນງາມເປັນຕາສະອອນແທ້ເດ້. ເຫັດສີເຫຼືອງ ເຫັດສີຂາວລຽງກັນ ໂອ້ ສວຍງາມ. ຖ່າຍຮູບອອກມານະ ໂອ້ ຕື່ນເຕັ້ນ ໜ້າສົນໃຈ ສຳລັບຄົນທີ່ມີໄຮ່ມີນາ. ບໍ່ວ່າຄົນລາວຄົນໄທ ກະໄດ້ມາສັງເກດການ ກະຜູ້ເພິ່ນເຮັດນີ້ ເພິ່ນໄປໄກແລ້ວ ເຖິງກັບວ່າເຂົາເອົາຕົ້ນຢາງນີ້ມາລະດົມ ແລ້ວກະຕົ້ນຢາງນີ້ເພິ່ນຊິເຮັດໃຫ້ມັນເກີດເປັນເຊື້ອເຫັດຕິດຕົວຕົ້ນຢາງນີ້ໄປນຳ. ມັນບໍ່ຄືຕົ້ນຢາງທົ່ວໄປ. ເຊື້ອເຫັດເຂົາຈະມີວິທີການວ່າ ເຮັດໄປຈຸ່ມໄປຢູ່ໃນນ້ຳ ເອົາຮາກອັນນີ້ໄປຈຸ່ມໃຫ້ມັນຕິດເຊື້ອໄປນຳ ແລ້ວກະມັນໃຫຍ່ມັນກະຊິໄປນຳ ໄປປູກໃສມັນກະໃຫຍ່ໄປນຳກັນ. ນີ້ຄືງານວິໄຈເຂົານະ ມັນເປັນພູມປັນຍາຊາວບ້ານ. ກະ ໂອ້ ຫຼັກລາຍໄດ້ເປັນແສນເປັນລ້ານເດີ ຜູ້ເຂົາເຮັດທີແລກອະ ແມ່ນຢູ່ອຸບົນ ຫຼືແມ່ນຢູ່ວາລິນ ຫຼືແມ່ນຢູ່ໃສລະ ທີ່ເຮົາເບິ່ງໄປຮອບໜຶ່ງນີ້ ກະເປີດເບິ່ງໂລດນະ ມັນມີຫຼາຍຄລິບໃຫ້ໜ້າເບິ່ງໜ້າສົນໃຈນະ. ອັນນີ້ກະຄື ນີ້ຄືໃນລັກສະນະພູມປັນຍາຊາວບ້ານ. ບັດນີ້ຂອງຄົນລາວ ກະເສດຕະກອນລາວ ເຂົາກະໃຊ້ວິທີຫາຂອງປ່ານະ ເປັນຫຼັກ ເພາະວ່າເພິ່ນບໍ່ທັນໄດ້ລົງທຶນໃນການເຮັດເປັນກິດຈະລັກສະນະ. ຄືວ່າເຮົາກໍບອກແລ້ວວ່າ ຄັນເຮັດຂາຍ ມັນກໍອາດຈະບໍ່ກຸ້ມກິນ ເພາະວ່າວອນລຸ່ມການຊື້ການຂາຍມັນບໍ່ຫຼາຍ ເພາະວ່າເພິ່ນບໍ່ສາມາດທີ່ສົ່ງໄປຂາຍທົ່ວປະເທດໄດ້ ເພາະວ່າການຈະລາຈອນມັນກໍບໍ່ສະດວກ ແມ່ນບໍ່ລະ? ຄົນຫຼາຍກໍຈິງຢູ່ ແຕ່ວ່າການຂົນສົ່ງມັນບໍ່ສະດວກ ຜັກມັນກໍຊິຫ່ຽວກ່ອນ ມັນກໍຊິໄປບໍ່ເຖິງ. ນີ້ຄືອຸປະສັກ ມັນບໍ່ແມ່ນເຂົາເຈົ້າບໍ່ຂະຫຍັນດອກ ມັນເປັນອຸປະສັກ. ຈັ່ງຂອງບ້ານເຮົາແຫຼະເນາະ ຂອງຈາກເທິງດອຍ ຈາກພູທັບເບີກ ໄປຂາຍຕະຫຼາດສີ່ມຸມເມືອງ ເຂົາໄປ 6 ຊົ່ວໂມງເຂົາກໍເຖິງແລ້ວ. ການແຈກຈ່າຍສິນຄ້າພາຍໃນເຊົ້າດຽວມັນກໍໝົດແລ້ວ. ອັນນີ້ຄືຄວາມລວດເລັວໃນການ infrastructure ຂອງເຮົາມັນດີໄງ. ບໍ່ວ່າລະບົບສື່ສານ ບໍ່ວ່າຖະໜົນຫົນທາງ ບໍ່ວ່າໄອ້ການເງິນການທອງ ມັນກະໂອນກັນຢ່າງຄວາມລວດເລັວ ການສັ່ງຈອງຂອງນີ້ມັນ ຂະບວນການຄືມັນຕໍ່ເນື່ອງກັນໄດ້ຢ່າງໄມ່ມີ ເຂົາຮຽກວ່າ seamless ໄມ່ມີລອຍຕໍ່. ຄົນມີໜ້າທີ່ຂົນ ຂົນໄປປຸບ ຄົນເກັບລົງ ຄົນກະຈາຍສິນຄ້າ ລົດທີ່ຊິຮັບຕໍ່ໄປຂາຍ ຫຼືຫ້າງ ຫຼືວ່າແຜງຊິຮັບໄປຂາຍ ເຂົາລວດເລັວທັນໃຈ ຂອງມັນກໍເລີຍບໍ່ຫ່ຽວນະ. ມັນການພືດການກະເສດຕ້ອງການຄວາມສົດ ຜູ້ໃດສົດຜູ້ນັ້ນໄດ້ຂາຍ ແມ່ນບໍ່ລະ? ແລ້ວປະເທດລາວ ລາວມີບັນຫາເລື່ອງການຂົນສົ່ງ ແມ່ນບໍ່ລະ? ໜ້າຝົນຈັ່ງຊີ້ນະ ຈົບຂ່າວເລີຍ ເລື່ອງຂອງຊິເດີນທາງໄປໄກ 100 ກິໂລນີ້ ເຈົ້າໝົດສິດ ລົດໄປຕິດຢູ່ໃສ ແມ່ນບໍ່ລະ? ຂອງຜູ້ເອົາໄປມັນຂາດທຶນ ແມ່ນບໍ່ລະ? ມັນກໍໄປບໍ່ໄດ້. ນີ້ຄືທຳມະດາ ມັນກໍເລີຍມີຕັ້ງແຕ່ຢູ່ໃນພື້ນເມືອງ ບ້ານໃຜເມືອງມັນ. ຄັນຊິເຮັດຫຼາຍ ມັນເກີນຄວາມຕ້ອງການຂອງຄົນໃນຕຳບົນ ໃນອຳເພີ ມັນກໍຈົບເທົ່ານັ້ນເອງ. ມັນກໍເລີຍເປັນການສະກັດກັ້ນ ບໍ່ສາມາດຊິເຮັດຫຼາຍໃຫ້ກຸ້ມຢູ່ກຸ້ມກິນໄດ້. ອັນນີ້ກໍເລີຍວ່າອາຊີບມັນກໍເລີຍບໍ່ລຸ້ງ. ຈັ່ງອັນໂຄກໜອງນາຈັ່ງຊີ້ ຢູ່ໃນປະເທດລາວ ເຂົາກໍມາເບິ່ງງານໃນປະເທດໄທເດ້ ກໍໄປເຮັດ ມັນກໍໄດ້ຜົນຄືກັນ ມັນບໍ່ໄດ້ຕ່າງກັນຫຍັງ ເພາະວ່າແຜ່ນດິນລາວເຂົາກໍຫຼາຍຢູ່ແລ້ວ ຫ້ວຍນ້ຳ ຄອງ ໜອງບຶງ ການສູບນ້ຳເຂົາກໍມີຫຼາຍຢູ່ແລ້ວ ມີຄົນໄປເຮັດຈົນຕົ້ນໄມ້ໃຫຍ່ແລ້ວນະ. ຂອງລາວເຂົາກໍມີຄືກັນນີ້ ເລື່ອງນີ້ ເຂົາກໍວ່າ ມັນກໍໄດ້ຜົນ ກໍໄດ້ຢູ່ໄດ້ກິນ ປູກກ້ວຍ ປູກອ້ອຍ ປູກຜົນລະໄມ້ຊະນິດຕ່າງໆ ເຂົາກໍໄດ້ກຸ້ມຢູ່ກຸ້ມກິນ ກໍຕ້ອງຂາຍຫຼາກຫຼາຍຢ່າງ. ຄວາມຈິງລາວນີ້ ເໝາະສົມທີ່ສຸດກໍຄືໂຄກໜອງນາ ເພາະວ່າສາມາດຊິເອົາຂອງໄປຂາຍຫຼາກຫຼາຍຈາກສວນດຽວນະ. ມີພືດພັນທັນຍາຫານອີ່ຫຍັງຢູ່ໃນສວນນີ້ເປັນສິບສິບຊະນິດ ສາມາດຊິເອົາໄປວາງແຜງຂາຍເປັນແຜງເຈົ້າຂອງຢູ່ໃນຕະຫຼາດ. ແຄ່ເດີນທາງອອກໄປ 2-3 ກິໂລ ໃສ່ລົດຊາເລ້ງໄປ ນີ້ກໍກຸ້ມຢູ່ກຸ້ມກິນແລ້ວ. ລາວນີ້ຄືເໝາະສົມສ່ວນນີ້ເປັນທີ່ສຸດ ຄືໂຄກໜອງນານະ. ເຮົາມອງຢູ່ນີ້ ໂຄກໜອງນານີ້ໂອເຄ ເຂົ້າທ່າ ໄດ້ຜົນຜະລິດພາຍໃນ 4-5 ປີນີ້ກໍຢູ່ທຶນແລ້ວ. ເລີ່ມຕົ້ນກໍປູກພືດໄລຍະສັ້ນ 2-3 ເດືອນຂາຍ ຕໍ່ໄປພືດປະເພດລັກສະນະປີໜຶ່ງໄດ້ເກັບ ຈັ່ງຊີ້ ມັນກະເຮັດໃຫ້ລ້ຽງໂຕໄດ້ 4-5-6 ປີໄປ ຕົ້ນໄມ້ກະໃຫຍ່ຂຶ້ນ ກະສາມາດທີ່ຊິເຮັດເຫັດເຮັດຫຍັງໄດ້. ແຕ່ວ່າກະໄດ້ຂ່າວໜຶ່ງ ມັນຊິວ່າຕະຫຼົກ ຫຼືວ່າບໍ່ແມ່ນຕະຫຼົກ ກະບໍ່ໄດ້ແປຄວາມໝາຍໄປວ່າຈັ່ງຊັ້ນ. ຄົນລາວທີ່ເຂົາເຮັດເກັບຂອງປ່າຈົນຫຼວງໄດ້ຫ້າມກໍມີນະ. ຄືໄປຫັກໜໍ່ໄມ້ຈາກສວນມາຫຼາຍ ເພາະວ່າມັນມີຄົນສັ່ງເຮັດເອົາໜໍ່ໄມ້ມາຕາກແຫ້ງ ຫຼືໜໍ່ໄມ້ ຄັນແມ່ນໜໍ່ໄມ້ເຮົາສະໄໝແຕ່ກີ້ເປັນໜໍ່ໄມ້ປິບເນາະ. ຊຸມື້ມັນບໍ່ແມ່ນໜໍ່ໄມ້ປິບແລ້ວ ເອົາມາເຮັດຊຸມື້ນີ້ ມັນຊິເປັນແພັກໃສ່ຖົງພລາສຕິກ. ອັນນີ້ກໍສາມາດຊິເກັບອາຍຸຍືນໄດ້ ສາມາດຮັບໃບສັ່ງ ສາມາດອໍເດີໄປໄລຍະໄກ ສາມາດເຮັດເປັນອຸດສາຫະກຳໄດ້. ພໍເຮັດເປັນແບບນີ້ ມີຢູ່ແຂວງໜຶ່ງນະ ບໍ່ແມ່ນທົ່ວປະເທດ ມີຢູ່ແຂວງໜຶ່ງປະກາດຫ້າມເຮັດເປັນອຸດສາຫະກຳ ໜໍ່ໄມ້ນີ້ມັນຊິໝົດປ່າວ່າຊັ້ນ. ມັນກໍຊິແມ່ນຄວາມເພິ່ນຢູ່ ເພາະວ່າຄົນເຫັນວ່າມັນເປັນລາຍໄດ້ ແມ່ນບໍ່ລະ? ແຕ່ວ່າບ້ານເຮົາ ເຂົາເພິ່ນປູກເອົາເອງເນຍນະ ໜໍ່ໄມ້ເຂົາປູກຂາຍຊຸມື້ນີ້. ນີ້ທາງເຮົາມັນໄປໄກກວ່າເຂົາສະເຕັບໜຶ່ງ ຄືບ້ານເຮົານີ້ເຂົາປູກຂາຍກັນເອງ ປູກສວນເຈົ້າຂອງ ປູກໜໍ່ໄມ້ເປັນສວນໆ ແລ້ວກໍໄດ້ຂາຍຕະຫຼອດລະດູການ ໄປຂາຍໄດ້ຕະຫຼອດປີ. ນີ້ຄືພັດທະນາການຂອງກະເສດຕະກອນພື້ນບ້ານຂອງເຮົາ ມັນຊິຕ່າງກັນ. ແມ້ແຕ່ຂີ້ໄກ່ດຽນກໍຄືກັນ ຢູ່ປະເທດລາວ ໄປເອົາຂີ້ໄກ່ດຽນມາ ໂດຍວິທີໃດກໍແລ້ວແຕ່ເພິ່ນແຫຼະ ເພິ່ນຈະເອົາມາຕາກແຫ້ງ ຫຼືຊິເອົາມາເຮັດຫຍັງແດ່ນະ ມັນກໍຊິສົ່ງເມືອງຈີນແມ່ນບໍ່? ສາມາດເປັນອາຊີບໄດ້ ເພາະວ່າທາງລັດໄປພໍ້ ຫ້ວຍ ຂີ້ໄກ່ດຽນຊິໝົດ ຂີ້ໄກ່ດຽນຊິໝົດເດ້ນີ້ ປະກາດຫ້າມ ຢຸດ ຫ້າມເຮັດເປັນອຸດສາຫະກຳ ເອົາ ກໍຊິໃຫ້ເອົາໄປຕັ້ງແຕ່ສີດເບັດໄດ້ຊັ້ນຕົວະ. ເອົາ ອັນນັ້ນບ້ານເຮົາ ບ້ານເຮົາກໍເຮັດເອົາປຸຍມາເດ້ລະ ຂີ້ໄກ່ດຽນນີ້ ສັ່ງຂາຍເປັນກິໂລ ແລ້ວກໍເອົາໄປເຮັດອັນມູນຂີ້ໄກ່ດຽນຫັ້ນນະ ເອົາຂີ້ໄກ່ດຽນໄປເຮັດປຸຍ. ນີ້ຄືວິໄສທັດຂອງບ້ານເຮົາຄິດນະ. ມັນນີ້ເລີຍມີຄວາມແຕກຕ່າງ. ຖ້າຊິພູດໄປເຖິງວ່າອຸດສາຫະກຳໃນລະດັບມີໂຮງງານ ສາມາດເຮັດ ຊິລ້ຽງປະສຸສັດເພື່ອເຂົ້າໂຮງງານ ຫຼືວ່າຊິເຮັດພືດ ຜົນຜະລິດພືດເຂົ້າສູ່ໂຮງງານ ກໍບໍ່ຕ້ອງໄປປຽບທຽບກັນເລີຍ ມັນປຽບທຽບກັນບໍ່ໄດ້ ເພາະໂຮງງານປະເທດລາວເຂົາມີບໍ່ຫຼາຍ. ໂຮງງານອາຫານສັດເຮົາກໍມີຫ້າຫົກໂຮງໜຶ່ງ ແລ້ວກໍຜະລິດບໍ່ທັນດ້ວຍ ຕ້ອງນຳເຂົ້ານະ. ປະສຸສັດຂອງລາວ ເຂົາເຈົ້າກໍເລີ່ມສົ່ງເສີມໃຫ້ມີການເປັນປະສຸສັດໂຮງງານ ໂຮງຜະລິດອາຫານສັດ ກະເລັ່ງລະດົມຜົນຜະລິດ ແຕ່ພໍດີໄລຍະໜຶ່ງເງິນກີບມີບັນຫາ ມັນກະເລີຍຊະງັກໂຮງງານເນີ້ຍ ອາດຈະເປັນລະບົບເສດຖະກິດນຳ ມັນກະເລີຍຊະງັກ ໂຮງງານກະປິດໄປແດ່ ໂຮງງານບໍ່ໃຫຍ່ ເສັ້ນປານ ສາຍປານບໍ່ຍາວ ກະລົ້ມລະລາຍໄປ. ຜູ້ເຮັດປະສຸສັດຢູ່ກະອາວໂອຊະແລ້ວ ເຮັດຈັ່ງໃດ ກໍຕ້ອງນຳເຂົ້າ ນຳເຂົ້າອາຫານສັດຈາກປະເທດໄທ ຈາກຫວຽດນາມ ຈາກຈີນນະ. ບາດນີ້ຕົ້ນທຶນການຜະລິດມັນກໍຕ້ອງສູງບໍ່ ເພາະວ່າອາຫານສັດນຳເຂົ້າ ມັນກໍຕ້ອງແພງ ມັນມີພາສີ ມີຫຍັງເກີດຂຶ້ນນະ. ໃນເມື່ອວ່າປະເທດຕົວເອງຜະລິດອາຫານສັດບໍ່ໄດ້ ມັນຈົບຂ່າວ. ທຳມະດາຈັ່ງປະເທດໄທນີ້ ວັດຖຸດິບ ຖ້າມັນໄມ່ພໍ ເຮົາກໍນຳເຂົ້າວັດຖຸດິບເນີ້ຍ ໂອເຄ ເປັນຕົ້ນວ່ານຳຖົ່ວເຫຼືອງເຂົ້າມາຈາກພະມ້າ ຈັ່ງຊີ້ ນຳວັດຖຸດິບຕ່າງໆຫັ້ນລະ ມັນສຳປະຫຼັງຈາກປະເທດລາວນະ ເຂົາກໍສົ່ງເຂົ້າປະເທດໄທ ເພາະວ່າໂຮງງານບ້ານເຂົາມັນຮັບບໍ່ໄຫວ ມັນຫຼາຍເກີນເນີ້ຍ. ບ້ານເຮົາກໍເລີຍຮັບຕັ້ງແຕ່ວັດຖຸດິບມາຜະລິດ ອັນຕົ້ນທຶນມັນກໍຕ້ອງຕ່ຳ ແມ່ນບໍ່ລະ? ເຂົ້າໂພດຈັ່ງຊີ້ ປະເທດລາວກໍຜະລິດໄດ້ຫຼາຍ ແຕ່ວ່າໂຮງງານບໍ່ສາມາດທີ່ຈະໃຊ້ເບິດນະ ກໍເລີຍ ປະເທດໄທກໍເລີຍໄດ້ຮັບໃນລາຄາທີ່ໄມ່ແພງນະ. ນີ້ຄືລະບົບການກະເສດ ມັນເໜືອຊັ້ນກັນ ເພາະວ່າປະເທດເຮົາໄດ້ປຽບ ເພາະວ່າປະລິມານການຜະລິດກັບຊັບພອດຄົນ ດີມານ ຄົນກິນຄົນໃຊ້ມັນຫຼາຍ ພໍທີ່ຈະເປັນອຸດສາຫະກຳລ້ຽງຕົວເອງ ບໍ່ວ່າລະດັບ SME ເລັກໆ ລົງທຶນໄມ່ກີ່ລ້ານ ຈົ່ງລົງທຶນເປັນພັນໆລ້ານ ຂອງ CP ເນີ້ຍ ເຂົາຈະເລີນເຕີບໂຕມາ ຈົນໄດ້ຂະຫຍາຍໄປຕ່າງປະເທດ ຈົນໄດ້ຂະຫຍາຍໄປລ້ຽງໄກ່ລ້ຽງປາຢູ່ຫວຽດນາມ ຢູ່ຫຼາຍປະເທດ ຊຸມື້ນີ້ CP ໄປ ເພາະວ່າໂນ້ຮາວຂອງ CP ເນີ້ຍ ມັນສາມາດຈະໄປຕີແຜ່ຕ່າງປະເທດໄດ້ເບິດແລ້ວ. ຊິທຽບກັນກັບລາວນີ້ບໍ່ຕ້ອງໄປທຽບເລີຍ ມັນລື່ນກັນແບບບໍ່ຕ້ອງທຽບນະ. ເພາະວ່າທຶນກໍຫຼາຍກວ່າ ຄວາມຮູ້ຄວາມສາມາດເຂົາກໍຫຼາຍກວ່າ ປະລິມານຄົນໃຊ້ກໍຫຼາຍກວ່າ ມັນກໍເລີຍຫ່າງກັນໄປ ທຽບກັນບໍ່ໄດ້ນະ. ອັນນີ້ກໍຄືການກະເສດ ແມ້ແຕ່ລະດັບພື້ນບ້ານຂອງບ້ານເຮົາກໍຍັງນຳກວ່າ ເພາະວ່າອີ່ຫຍັງ? ເພາະວ່າປະລິມານຄົນຂອງເຮົາມັນຫຼາຍ. ແມ້ແຕ່ເຮັດຜັກຂະແຍງຊື່ໆ ເຂົາກໍຍັງກຸ້ມຢູ່ກຸ້ມກິນ ປູກແຕ່ຜັກຂະແຍງ ເຂົາຮຽກວ່ານາຜັກຂະແຍງນີ້ ມັນກໍຍັງກຸ້ມຢູ່ກຸ້ມກິນ ເພາະວ່າປະລິມານເຮົາມັນຫຼາຍ ການສົ່ງໄປຂາຍເນີ້ຍນະ ທົ່ວປະເທດທີ່ຄົນອີສານຢູ່ ແມ່ນບໍ່ລະ? ໃຜຊິວ່າຜັກຂະແຍງດົນໆເຮົາຊິໄດ້ກິນເທື່ອນີ້ ປານນັ້ນເຂົາກໍຍັງປູກຂາຍໄດ້ເປັນກອບເປັນກຳນະ. ອັນນີ້ກໍຄືພືດພັນການກະເສດຂອງຄົນບ້ານເຮົາ. ນີ້ແຫຼະກໍຍັງວ່າ ວ່າແຕ່ຂະຫຍັນຢູ່ບ້ານເມືອງໄທນີ້ ເຈົ້າເຮັດຫຍັງເປັນກິດຈະລັກສະນະ ເຈົ້າກໍຢູ່ໄດ້ ເຮັດສວນ ປູກຜັກ ປູກບັກຖົ່ວ ປູກບັກແຕງ ນີ້ ມັນຢູ່ໄດ້ ເພາະວ່າປູກປຸບ ຄົນມາຮັບປັບໄປຂາຍນີ້ ມັນກໍຈົບກັນ. ບັດນີ້ຂອງລາວເຂົາກໍມີບັນຫາເລື່ອງຄົນເຂົາໜ້ອຍ ບ້ານເມືອງເຂົາຢູ່ໄກ ການເສັ້ນທາງບໍ່ສະດວກ ເນີ້ຍ ໜ້າແລ້ງຈັ່ງຊີ້ ເຈົ້າຕົກ ເຈົ້າເດີນສາຍບໍ່ໄດ້ ລົດຕິດ ເບິ່ງລົດຂົນຜັກບ້ານເຮົາ ມັນບັນທຸກຫຼາຍປານໃດ ລົດປິກອັບຄັນໜຶ່ງນີ້ 3 4 5 6 ຕັນ ມັນໄປໄດ້ ແລ້ວເບິ່ງສະພາບປະເທດລາວດູ ເຈົ້າຊິຂົນຜັກໄປໄດ້ຈັ່ງໃດລະ? ເປັນອຸດສາຫະກຳ ມັນເປັນໄປບໍ່ໄດ້ ລົດໄປມັນກໍຕິດ ແມ້ແຕ່ມໍເຕີໄຊຂົນຜັກເຂົ້າໄປໃນຕະຫຼາດກໍຍັງຕິດເນາະ ມັນກໍເລີຍເປັນອຸປະສັກ ນີ້ຄືອຸປະສັກໃນການພັດທະນາປະເທດນະ. ເອົາ ໂອເຄ ເວົ້າກັນໄປສ່ຳນີ້ ພໍເຂົ້າໃຈກັນວ່າເປັນຫຍັງເຂົາຈັ່ງຄ່ອຍພັດທະນາເລື່ອງພວກມື້ນີ້ ໄປໄດ້ບໍ່ໄດ້ ໄປບໍ່ໄດ້ນະ ນີ້ຄືບັນຫາມັນຕ່າງກັນ. ເອົາ ເປັນຈັ່ງໃດເດເນາະພີ່ນ້ອງ ຫຼັງຈາກທີ່ໄດ້ເບິ່ງໄດ້ຊົມໄດ້ຮັບຟັງເລື່ອງລາວການກະເສດຢູ່ໃນຝັ່ງໄທ ແລະກະຝັ່ງລາວເຮົາ ໃນມຸມມອງຂອງພໍ່ໃຫຍ່ຈາກຝັ່ງໄທ ກໍຄືພໍ່ໃຫຍ່ປ້ອງນັ້ນເອງເນາະ ທີ່ເພິ່ນໄດ້ເວົ້າໃຫ້ເຮົາໄດ້ຮັບຟັງທຸກຄົນ. ເພິ່ນກະໄດ້ຍົກເອົາການກະເສດຫຼາຍໆວິທີ ຫຼາຍໆການລ້ຽງ ບໍ່ວ່າຈະເປັນການປູກ ເຮັດ ລ້ຽງປາ ລ້ຽງກຸ້ງ ລ້ຽງຫອຍ ອີ່ຫຍັງຕ່າງໆນານາຊະນິດນີ້ແຫຼະເນາະ ທີ່ປະເທດເພິ່ນມີການລ້ຽງ ມີການເພາະພັນທຸກຄົນ. ບ່າວລຸຍກະຍອມຮັບຄວາມຈິງເນາະວ່າຢູ່ໃນ ເຂດບ່າວລຸຍຢູ່ ບໍ່ວ່າຈະເປັນຕະຫຼາດຕະຫຼີ ບາງເທື່ອນີ້ເຫັດກໍຈະມີມາຈາກຝັ່ງໄທກໍມີເນາະ ເພິ່ນໃສ່ຖົງຢາງແບບສຳເລັດຮູບກໍມີສະຕິກເກີໜັງສືໄທຕິດຢູ່ທຸກຄົນ ສະແດງວ່າມານຳເຂົ້າຈາກປະເທດໄທ. ນອກຈາກນັ້ນກໍຍັງມີເຂົ້າຈ້າວທີ່ວ່າເປັນຂອງໄທ ເຂົາເອີ້ນວ່າຈ້າວຫອມມະລິຫັ້ນເບາະເນາະ ກໍອີກຫຼາຍໆສິ່ງຫຼາຍໆຢ່າງທີ່ວ່ານຳເຂົ້າຈາກປະເທດໄທ. ບ່າວລຸຍເອງກໍໄດ້ຊົມໃຊ້ຜະລິດຕະພັນທີ່ວ່າເປັນການກະເສດຂອງປະເທດໄທ ໃນໄລຍະທີ່ຜ່ານມາ ຖືວ່າມີຫຼາຍເຕີບເນາະ. ແລ້ວກໍສຳລັບຢູ່ໃນຝັ່ງລາວເຮົາ ໂດຍສະເພາະແມ່ນເຂດບ້ານບ່າວລຸຍເອງເນາະ ຖ້າວ່າຊ່ວງນີ້ເປັນຊ່ວງເດືອນ 3 ເດືອນ 4 ທຸກຄົນ ຖ້າວ່າເຮົາຢາກຜັກຮາກຜັກຫວານ ຫຼືວ່າເຫັດກະດ້າງ ເຫັດອີ່ຫຍັງທີ່ວ່າອອກຕາມຊ່ວງນີ້ ເຮົາກໍຈະໄປຊອກກໍພໍໄດ້ກິນເນາະ. ບ່າວລຸຍກໍອາໄສຊ່ວງລະດູຝົນໃໝ່ນີ້ໄປຫາຢູ່ຫາກິນກໍພໍໄດ້ກິນ ມັນເປັນອາຫານທຳມະຊາດ. ນອກຈາກນັ້ນກໍຍັງມີປູມີປາ ຖ້າເຮົາດຸເຮົາໝັ່ນ ເຮົາເອົາໄປຂວ້າງແຫໃສ່ມອງອີ່ຫຍັງກໍພໍໄດ້ກິນທຸກຄົນ. ເຖິງວ່າລ້ຽງວ່າປູກກໍບໍ່ໄດ້ເຮັດເປັນສິນຄ້າປະມານເທົ່າໃດດອກເນາະ ສ່ວນຫຼາຍຈະລ້ຽງແບບຄອບຄົວ ກິນແບບຄອບຄົວທຸກຄົນ. ຖ້າວ່າເຮັດໜອງປາລ້ຽງປາກໍຈະມາກິນໃນຄອບຄົວ ແຕ່ຖ້າວ່າເປັນສິນຄ້າຂະໜາດໃຫຍ່ ຫຼືວ່າຈຳນວນຫຼາຍນີ້ກໍຈະນຳເຂົ້າມາແຕ່ໃນເມືອງ ໂດຍສະເພາະແມ່ນມາທາງນະຄອນຫຼວງວຽງຈັນ ຫຼືວ່ານຳເຂົ້າມາຈາກປະເທດໄທ ໂດຍສະເພາະແມ່ນໝາກໄມ້ທີ່ວ່ານຳເຂົ້າຈາກປະເທດໄທ ກໍມີຈຳນວນຫຼາຍທີ່ວ່າວາງຂາຍໃນຕະຫຼາດເຂດບ່າວລຸຍຢູ່ເນາະ. ທັງໝົດນີ້ກໍເປັນເລື່ອງລາວຂອງພໍ່ໃຫຍ່ທີ່ເພິ່ນໄດ້ເວົ້າເຖິງການກະເສດຢູ່ໃນຝັ່ງໄທ ແລະ ກໍຝັ່ງລາວເຮົາ. ຖ້າວ່າພີ່ນ້ອງມີຄວາມຄິດເຫັນອັນໃດຕໍ່ກັບເລື່ອງລາວນີ້ ກໍສາມາດຄອມເມັນ ຫຼືວ່າໃຫ້ຂໍ້ມູນເພີ່ມເຕີມໄດ້ເດີ ວ່າຢູ່ເຂດບ້ານພີ່ນ້ອງ FC ວ່າການກະເສດເປັນແນວໃດ ກໍສາມາດເລົ່າໃຫ້ບ່າວລຸຍໄດ້ຮັບຟັງນຳເນາະ. ສຳລັບມື້ນີ້ບ່າວລຸຍກໍຈະຂໍອຳລາພາຈາກພີ່ນ້ອງໄປພຽງສ່ຳນີ້ກ່ອນເນາະ. ສຸດທ້າຍນີ້ຂໍກ່າວຄຳວ່າ ສະບາຍດີ ບາຍບາຍ.